ແບບນີ້ແຫຼະຄັບຜົມ ວິຖີຊີວິດເພິ່ນນະຄັບຜົມ ເລາະທາງນະຄັບຜົມ ຄຸນລຸງປີເຕີ. ຄັບ. ແບບນີ້ລະ ຂາຍມີທຸກຢ່າງ ໝາກສາລີປີ້ງ ຫຼືວ່າໝາກໂມແບບວາງຂາຍຂ້າງແບບນີ້ເລີຍໄດ໋. ຄັບ. ພຸ້ນນະ ອໍ ໝາກໂມໜ່ວຍເທົ່າໃດນີ້ນະ? 25,000 30 ບາດ. ສະບາຍດີ. ຫອຍບໍ່ນະ? ອັນນີ້ໝູ່ບ້ານຫຍັງເນາະ? ບ້ານນາງາມ ສະເພາະຄົນຈະງາມເນາະ. ຂາຍແນວໃດນະ? ຂາຍແນວໃດ? ສາມໜ່ວຍ 20 ຂາຍໝົດ ຄົນຂາຍນີ້ເທົ່າໃດນີ້ຮະ? ເໝົາມາເລີຍ ບໍ່ໃຫ້ເສຍເງິນ. ເອົ້າ ຄືມີຂອງແຖມຫັ້ນນະ ລຸງປີເຕີ ທາງຫຼັງມີຂອງແຖມໄດ໋. ໂອ້ ດຽວຊິບອກໃຫ້ທ່ານຜູ້ຊົມມາຊື້ຊ່ອຍເດີ. ເອົາມາ ມາຈັກໜ່ວຍແດ່ນີ້ນະ. ໝາກອັນນີ້ນະ ຊື້ແລ້ວໄດ້ຂອງແຖມ ລຸງປີເຕີມັກໆເລີຍ. ຊື້ໄດ້ຂອງແຖມນີ້ມັກເລີຍ ແຖມທາງຫຼັງພ້ອມພຸ້ນນະ. ດຶງເສື້ອລາວລົງແດ່. ຊື່ຫຍັງຄົນຂາຍນີ້ ຊື່ຫຍັງ? ກົງນາງ. ອັນນັ້ນເດ? ຊື່ແອມ. ໂອ້ ສາມໜ່ວຍ 20 20,000 ເນາະນີ້ເນາະ. 30 ບາດພີ່ນ້ອງ ບໍ່ແພງເດີ ບໍ່ແພງ. ມາຊື້ຊ່ອຍນ້ອງກົງນາງເນາະ. ໂສດບໍ່ນີ້ນະ? ໂສດ ໂສດສະເພາະຕອນນີ້ບໍ່? ຕອນນີ້ໂສດ. ເມືອເຮືອນເດ? ຮະ? ເຂົ້າເຮືອນເດ ໂສດຢູ່ບໍ່?